ܕܪܫܢ ܝܢ ܕܪܣܢ ܡܢ grammar ܝܢ ܬܘܪܨ ܡܠܐ ܝܢ ܓܪܡܛܝܩܐ. ܠܒܠܘܟܘܢ ܝܠܗ ܬܪܝ ܫܒ̈ܬܐ ܕܥܒܪ ܗܘܡܙܡ ܠܢ ܒܘܬ ܫܡܐ. ܠܐ ܫܪܫܝܬܘܢ ܐܘܦ ܙܐ ܠܐ ܣܓܕܝܬܘܢ، ܣܒܒ ܫܡܐ ܚܕܟܡܐ ܫܘܠܗ ܝܪܝܟܐ ܝܠܗ. ܒܬ ܓܪܒܚ ܐܕܝܘܡ ܚܕܟܡܐ ܡܟܪܝܚ ܠܗ. ܒܘܬ ܓܕܫܐ ܕܫܡܢ̈ܐ ܗܘܡܙܡ ܠܢ، ܐܡܝܪܢ ܐܝܬܠܢ ܕܟܪܢܝܐ، ܢܩܒܬܢܝܐ، ܐܘܪܙܐ ܘܢܩܒܐ، ܘܗܕܟܐ ܙܐ ܪܒܐ ܛܘܦܣ̈ܐ ܐܚܪ̈ܢܐ ܝܗܒܠܢ. ܐܕܝܘܡ ܚܙܚ ܐܡ ܫܡܢ̈ܐ ܕܟܪܢܝܐ ܝܢܐ ܐܡ ܫܡܢ̈ܐ ܢܩܒܬܢܝܐ. ܘܬܐ ܠܐܟܐ ܕܟܪܢܐܝܬ ܟܪܡܐ، ܬܠܓܐ، ܚܒܘܫܐ، ܒܝܬܐ، ܒܪܟܐ، ܒܪܕܐ، ܓܕܝܠܐ، ܟܐܦܐ. ܐܢܝ ܟܠܗ ܕܟܪܢܐܝܬ ܟܐ ܡܦܠܚܚ ܠܗܘܢ، ܝܥܢܝ ܐܝܟ ܐܘܪܙܐ. ܚܕܟܡܐ ܒܓܢܣܐ ܓܘܢܝܐ، ܝܥܢܝ ܕܟܪܢܐܝܬ ܘܢܩܒܬܢܐܝܬ. ܐܢܝ ܒܬܪܝ ܬܐܪ̈ܐ ܦܨܠܐ ܟܐ ܡܦܠܚܝ ܠܗܘܢ. ܫܘ ܡܕܢܚܐ، ܡܥܪܒܐ، ܓܪܒܝܐ، ܬܝܡܢܐ، ܫܡܫܐ. ܩܐ ܕܐܢܝ ܟܐ ܡܨܚ ܐܝܟ ܐܘܪܙܐ ܝܢ ܢܩܒܐ ܒܬܪܝ ܬܐܪ̈ܐ ܐܢܝ ܡܦܠܚܚ ܠܗܘܢ. ܐܝܬܠܢ ܓܢܣܐ ܕܫܡܢ̈ܐ ܣܘܟܠܝ̈ܐ. ܫܡܐ ܣܘܟܠܝܐ ܐܡܝܪܢ ܗܘܝ ܗܘܐ ܠܐ ܡܨܚ ܐܝܕܐ ܡܚܚ ܥܠܗ ܪܚܫܚ، ܐܝܢܐ ܗܪ ܒܗܝ ܥܕܢܐ ܐܝܬܠܗ ܐܝܬܘܬܐ. ܫܘ مثلا ܐܡܪܚ ܚܘܒܐ، ܚܘܒܐ، ܐܡܪܚ ܐܘܡܬܐ، ܐܡܪܚ ܟܐܢܘܬܐ، ܙܕܝܩܘܬܐ. ܐܢܝ ܫܡܢ̈ܐ ܣܘܟܠܝ̈ܐ ܝܢܐ. ܐܢܝ ܢܩܒܬܢܝ̈ܐ ܝܢܐ ܐܢ ܐܝܬ ܒܚܪܬܐ ܚܕ ܬܘ ܕܠܐ ܝܠܗ ܡܢ ܐܬܘܬ̈ܐ ܕܥܩܪܐ. ܐܬܘܬ̈ܐ ܕܥܩܪܐ. ܫܘ مثلا ܚܕ ܛܘܦܣܐ ܐܡܪܚ ܛܒܬܐ، ܛܒܬܐ ܒܝܫܬܐ، ܛܒܬܐ ܒܝܫܬܐ. ܡܢ ܛܒܬܐ ܡܢ ܒܝܫܬܐ ܠܐ ܡܨܚ ܚܕ ܡܠܬܐ ܬܪܨܚ. ܡܠܬܐ ܝܥܢܝ verb، ܡܠܬܐ ܝܥܢܝ فعل، ܠܫܢܐ ܕܥܪܒܝ ܘܠܫܢܐ ܕܦܪܣܝ. ܛܒܬܐ، ܗܕܐ ܡܪܚܡܢܘܬܐ، ܡܪܚܡܢܘܬܐ. ܐܢܝ ܫܡܢ̈ܐ ܣܘܟܠܝ̈ܐ ܝܢܐ ܩܕ ܐܗܐ ܬܘ ܐܠܦ ܓܘܗ ܝܠܗ، ܠܐ ܝܠܗ ܐܬܘܬܐ ܕܥܩܪܐ. ܐܝܡܢ ܒܙܐ ܕܥܩܪܐ ܥܒܕܚ، ܡܠܬܐ ܓܘ ܠܫܢܐ ܐܬܘܪܝܐ، ܗܠܒܬ ܐܗܐ ܚܕ ܕܪܣܐ ܝܠܗ ܪܒܐ ܥܕܢܐ ܒܘܬ ܓܪܫܐ ܡܛܚ ܠܗ، ܐܝܢܐ ܒܥܝܢ ܬܢܝܢ ܡܘܕܝ ܝܠܗ، ܚܫܘܒܘܢ ܒܥܝܚ ܥܩܪܐ ܡܢ ܝܠܘܦܐ ܡܫܟܚܚ ܠܗ. ܡܢ ܝܠܘܦܐ ܒܥܝܚ ܥܩܪܐ ܡܫܟܚܚ ܠܗ. ܕܐܙܚ ܥܠ ܥܩܪܐ ܕܡܠܬܐ. ܓܘ ܠܫܢܐ ܐܬܘܪܝܐ ܐܝܟ ܓܢ ܥܩܪܐ ܝܠܗ ܠܬܠܬܐ ܚܒܪ̈ܐ، ܘܓܢܗ ܙܐ ܦܪܨܘܦܐ ܕܬܠܬܐ ܢܩܒܬܢܝܐ ܟܐ ܗܘܐ. ܕܗܘܐ ܡܘܕܝ؟ ܝܠܦ، ܝܠܦ. ܡܢܝ ܝܠܦ؟ ܗܘ ܝܠܦ. ܥܕܢܐ ܕܐܡܪܚ ܦܪܨܘܦܐ ܬܠܝܬܝܐ ܕܟܪܢܝܐ، ܡܢܝ ܗܘܐ ܝܠܗ؟ ܗܠܒܬ ܚܕܢܝܐ ܝܠܗ ܬܠܝܬܝܐ. ܗܘ، ܗܘ ܝܠܦ، ܗܘ ܝܠܦ، ܝܠܐ ܝܠܦ. ܒܣ ܝܠܦ ܥܩܪܐ ܝܠܗ. ܝܐ ܝܠܦ، ܝܠܦ. ܐܗܐ ܝܠܗ ܥܩܪܐ. ܐܝܐ ܠܒܠܘܟܘܢ ܗܘܝܐ، ܒܥܕܢܗ ܒܘܫ ܪܒܐ ܒܬ ܗܡܙܡܚ ܒܘܬ ܕܝܗ. ܪܒܐ ܨܦܝܝ. ܓܘ ܐܘܡܢܘܬܐ، ܢܓܪܘܬܐ، ܐܪܕܟܠܘܬܐ، ܐܟܪܘܬܐ، ܨܝܪܘܬܐ، ܡܚܪܘܬܐ. ܗܕܐ ܙܐ ܐܣܝܘܬܐ. ܐܢܝ ܟܐ ܡܦܠܚܚ ܠܗܘܢ ܢܩܒܬܢܝ̈ܐ. ܢܩܒܬܢܝ̈ܐ ܟܐ ܡܦܠܚܚ ܠܗܘܢ. ܐܡܪܚ ܢܓܪܘܬܐ ܝܠܗ ܚܕ، ܢܓܪܘܬܐ ܝܠܗ، ܝܠܗ ܡܕܘ ܝܠܗ ܢܩܒܬܢܝܬܐ. ܕܟܪܢܝܐ ܝܢܐ ܐܢ ܠܐ ܝܢܐ ܦܪܝܩܐ ܒܚܕܐ ܬܘ ܕܠܐ ܝܠܗ ܡܢ ܐܬܘܬ̈ܐ ܕܥܩܪܐ. ܫܘ ܐܝܬܠܢ ܩܛܠܐ، ܦܨܠܐ، ܦܘܠܚܢܐ، ܕܘܪܫܐ، ܒܘܩܪܐ، ܫܪܪܐ. ܫܪܪܐ، ܐܢܝ ܝܗܘܐ ܕܟܪܢܝܐ. ܐܡܪܚ ܫܪܪܐ ܝܠܗ، ܒܘܩܪܐ ܝܠܗ، ܩܛܠܐ ܝܠܗ، ܦܨܠܐ، ܦܘܠܚܢܐ، ܕܘܪܫܐ. ܪܒܐ ܨܦܝܝ. ܐܢܝ ܚܕܟܡܐ ܓܕܝܡܝ̈ܐ ܐܙܠܚ ܐܠܝܗܝ، ܐܡܪ ܒܠܫܢܐ ܕܝܢ ܬܘ ܐܚܪܝܬܐ ܕܫܡܢ̈ܐ ܓܘܢܐܝܬ ܢܝܫܢܩܐ ܝܠܗ ܕܢܟܦܬܢܝܘܬܐ. ܘܡܪ ܙܐ ܦܘܫܩ ܠܢ ܡܘܕܝ؟ ܡܠܟܬܐ، ܒܟܬܐ، ܟܬܝܬܐ، ܕܪܬܐ، ܐܢܝ ܝܗܘܐ ܢܟܦܬܢܝ̈ܐ. ܐܝܢܐ ܕܟܪܢܝܐ ܝܢܐ ܫܡܢ̈ܐ ܦܠܝܛܐ ܡܢ ܚܕܐ ܡܠܬܐ ܕܐܬܘܬܐ ܐܚܪܝܬܐ ܕܥܩܪܗ ܬܘ ܝܠܗ. ܗܪ ܕܐܟܝ ܬܡܐ ܬܘܢܝ ܠܢ، ܚܫܒܘܢ ܡܘܬܐ، ܫܡܐ ܕܡܘܬܐ، ܥܩܪܗ ܡܘܕܝ ܝܠܗ؟ ܡܐܬ. ܥܩܪܐ ܕܡܘܬܐ ܡܘܕܝ ܝܠܗ؟ ܡܐܬ. ܡܐܬ. ܪܒܐ ܓܗ̈ܐ ܬܢܚ ܒܫܡܥܚ ܡܐܬ، ܐܝܢܐ ܡܐܬ ܕܘܙ ܝܠܗ. ܕܬܪܝ، ܪܒܐ ܡܢ ܫܡܢ̈ܐ ܕܚܝܘܢ̈ܐ ܘܡܢܕܝܢ̈ܐ ܕܠܐ ܝܢܐ ܦܪܝܩܐ ܒܬܘ، ܦܝܫܐ ܝܢܐ ܡܘܦܠܚܐ ܢܟܦܬܢܝܐ. ܘܗܕܟܐ ܩܐ ܕܐܢܝ ܚܕ ܩܢܘܢܐ ܠܝܬ، ܐܢܝ ܗܪ ܗܕܟܐ ܒܬܢܝܬܐ ܘܒܩܪܝܬܐ ܝܢ ܒܫܡܥܬܐ ܟܐ ܝܠܦܚ ܠܗܘܢ. ܫܡܢ̈ܐ ܦܪܝܩܐ ܒܪܒܨܐ، ܘܘ ܬܚܘܬܗ ܚܕ ܛܦܐ ܒܬ ܗܘܝܐ ܪܒܨܐ، ܫܒܘܩ ܡܢ ܚܕܟܡܐ ܕܡܕܘܥܐ ܝܢܐ ܐܘܪܙܐ. ܐܢܝ ܡܘܕܝ ܝܢܐ؟ ܢܟܦܬܢܝ̈ܐ ܝܢܐ. ܚܠܘ، ܟܟܘ، ܗܠܒܬ ܐܢܝ ܐܘܪ̈ܙܐ ܝܢܐ. ܫܠܩܘ، ܫܠܩܘ ܝܠܗ ܚܕ ܡܪܥܐ ܟܐ ܝܕܥܝܬܘܢ، ܢܟܦܬܢܝܐ ܐܝܬܠܗ. ܗܕܐ ܙܐ ܩܛܘ، ܐܝܬܠܢ ܦܘܦܘ، ܓܪܕܘ، ܓܪܕܘ ܝܐ ܓܪܕܘ ܠܫܬܢܝܐ ܝܠܗ ܚܕ ܡܐܟܘܠܬܐ. ܢܟܦܬܢܝ̈ܐ ܝܢܐ ܫܡܢ̈ܐ ܕܐܬܪ̈ܘܬܐ. ܙܐ ܡܢ ܐܗܐ ܚܕ ܡܢܕܝ ܝܠܗ ܟܠܢܝܐ. ܫܡܢ̈ܐ ܕܐܬܪ̈ܘܬܐ ܘܡܕܝܢܬ̈ܐ، ܐܢܝ ܡܘܕܝ ܝܢܐ؟ ܢܟܦܬܢܝ̈ܐ ܝܢܐ. ܫܘ مثلا ܐܡܪܚ ܬܘܪܠܟ ܓܘܪܬܐ ܝܠܗ، ܠܐ ܝܘܚ ܒܐܡܪܐ ܬܘܪܠܟ ܓܘܪܐ ܝܠܗ. ܬܘܪܠܟ ܓܘܪܬܐ ܝܠܗ. ܡܬܘܬ̈ܐ، ܡܕܝܢܬ̈ܐ، ܐܬܪ̈ܘܬܐ، ܐܡܪܢ ܓܙܪܝܬ̈ܐ، ܚܪܬܐ ܡܕܝܢܬ̈ܐ، ܡܬܘܬ̈ܐ ܘܓܙܪܝܬ̈ܐ. ܐܝܟ ܡܘܕܝ؟ ܐܣܝܐ، ܐܦܪܝܩܐ، ܐܝܪܢ، ܬܗܪܢ، ܡܘܢܐ، ܩܦܪܘܣ، ܐܢܝ ܟܠܗ ܢܟܦܬܢܝ̈ܐ ܟܐ ܦܝܫܝ ܚܘܫܒܢ. ܚܕ ܡܬܐ ܪܒܐ ܫܦܝܪܬܐ ܝܠܗ، ܠܨܕܪ ܛܘܪܐ. ܗܕܐ ܙܐ ܝܪ̈ܚܐ. ܝܪ̈ܚܐ ܐܢܝ ܒܝܕܥܝܬܘܢ ܟܢܘܢ ܩܕܡܝܐ، ܟܢܘܢ ܐܚܪܝܐ، ܫܒܛ، ܐܕܪ، ܢܝܣܢ، ܟܠܗ ܐܢܝ ܦܝܫܐ ܝܢܐ ܡܘܕܝ؟ ܕܟܪܢܝܐ. ܕܟܪܢܝܐ. ܚܪܬܐ ܝܘܡܢ̈ܐ ܕܫܒܬܐ. ܚܕܒܫܒܐ، ܬܪܘܫܒܐ، ܬܠܬܫܒܐ، ܐܪܒܥܫܒܐ، ܚܡܫܫܒܐ، ܐܢܝ ܕܟܪܢܝܐ ܝܢܐ، ܐܘܪܙܐ ܟܐ ܦܝܫܝ ܚܘܫܒܢܐ، ܫܒܘܩ ܡܢ ܬܪܝ ܡܢܝܗܝ. ܫܒܬܐ ܡܢ ܥܪܘܒܬܐ. ܐܢ ܠܒܠܘܟܘܢ ܗܘܝܐ ܐܡܪܢ ܐܢܝ ܕܩܕ ܚܪܬܐ ܬܘ ܝܢ ܬܘ ܐܠܦ ܗܘܝܐ، ܐܢܝ ܦܝܫܝ ܚܘܫܒܢܐ ܢܟܦܬܢܝ̈ܐ، ܒܣ ܥܪܘܒܬܐ ܡܢ ܫܒܬܐ ܐܢܝ ܝܢܐ ܢܟܦܬܢܝ̈ܐ، ܢܩܒܐ ܝܢܐ، ܐܝܢܐ ܐܢ ܚܡܫܐ ܐܚܪ̈ܢܐ، ܚܡܫܐ ܡܢ ܐܘܪܙܐ ܝܢܐ. ܚܡܫܐ ܐܚܪ̈ܢܐ ܐܘܪܙܐ ܝܢܐ. Weekend ܝܠܗ ܕܢܩܒܐ. Weekend ܕܢܩܒܐ ܝܠܗ، ܝܘܡܐ ܕܡܢܝܚܬܐ ܝܠܗ ܩܐ ܒܘܬ ܗܕܐ ܝܘܡܐ ܩܐ ܢܩܒܐ. ܪܒܐ ܨܦܝܝ. ܒܐܬܝܐ ܝܘܚ ܠܐܟܐ ܥܠ ܚܘܬܡܐ ܕܐܗܐ ܕܪܣܢ ܒܘܬ ܫܡܢ̈ܐ، ܗܡܘܢܐ ܝܘܢ ܗܘܝܐ ܗܘܝܬܐ ܡܪܐ ܕܝܘܬܪܢܐ، ܘܦܪܩ ܠܢ ܡܢ ܕܐܗܐ ܣܗܡܐ، ܓܕܫܐ ܕܫܡܢ̈ܐ، ܘܓܗܐ ܕܒܐܬܝܐ ܝܠܗ ܒܬ ܩܪܚ ܒܘܬ ܡܢܝܢܐ ܕܫܡܢ̈ܐ. ܗܠܐ ܡܢ ܫܡܢ̈ܐ ܠܐ ܝܘܚ ܦܪܝܩܐ. ܒܫܒܩܘܟܘܢ ܝܘܚ ܒܫܝܢܐ، ܘܝܗܒܘܟܘܢ ܝܘܚ ܚܕܐ ܫܒܬܐ ܡܢܝܚܬܐ، ܗܓܝܡܘܢ ܠܕܐܢܝ ܕܠܝ. ܢܝܣܪܬܐ ܘܡܩܣܬܐ ܢܒܠܬ ܠܗܘܢ ܡܢܗ ܒܘܬ ܚܘܒܐ. ܢܝܣܪܬܐ ܘܡܩܣܬܐ، ܢܝܣܪܬܐ ܕܘܠܗ ܦܝܫܬܐ ܦܬܝܚܬܐ، ܠܐ ܡܕܥ ܩܡܘ. ܩܢܬܐ ܕܘܪܟܘ.